ଏ ବେ, ଘିଚିଲେ ରେ, ଘିଚିଲେ ରେ, ଘିଚିଲେ ରେ। ଚାଲ, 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 ନନା। और अभी तो रुको, क्लाइमैक्स अभी बाकी। ଘରେ ବସି ବସି ବୋର୍ ଲାଗିଲାନ, ଯିଓ, ଗାଁ ଖୁଲା ଟିକେ ବୁଲି ବୁଲା ଟିକେ ଆସମା। ଓ ଭଞ୍ଜା, କେ ହେଇଯେ ହୋ, ଇ ଗିହା। ଏ କି ଆସିଥିଲେ ଜାନବୁ କେଁ, ଉପର ପାଖ ଦୁଇଟା ଟିକେ ହେଇଛେ, ଘିଚି କରି ଦୁଇ ଜାଁକି ଦେମା, ଚାଲ। ଚାଲ, ଚାଲ, ଜଲଦି ଚାଲ, ଦେଖି ଯିମା। ଏ କି ଗିହା ପଇସା ନି ଦେଇଛେ ହୋ, କେନ୍ତା କର୍ମା ଯେ? ଏ କି ଗିହା ଜେଡ଼େ ଟିକେ ଛୁଆ ନି କହନ ହୋ। ଇଏ ବୁଆ, ନି କହନ ସତେ ହୋ, ଗିଚ୍ ଫାଟି ଯିବା ହୁଆଁ ହା। ଏଟା ଛାଡ଼, କି ଗିହା କେଡ଼େ ମୂର୍ତ୍ତି ଦେଖ, କି ଗିହା ମୋର୍ ବୁଆ ନି ଦେଖବା ଦେଲେ କି ମୂର୍ତ୍ତି। ଇଏ ବଡ଼େ ମୂର୍ତ୍ତି। ଏ ଭଞ୍ଜା, ଯୋଉ ହୋ ଟିକେ ତରାତୁରି ଟିକେ ଥିମା ଯୋଉ। ଏ କି ଗିହା ପଇସା ଦେଇଛୁ ଭେଲ ଯେ ଯିବୁ। ଇଏ ଭଲେ କି ଘିଚି ଘୁଚା ଦେତା, ବୋଲେ ଟିକେ ନାଚି ନାଚି ଦେତା। ଗୋଡ଼ ହାତ କେନ୍ତା ଥର ଥରଉଛେ ଦେଖ ମୋର୍। ଏ ବେ, ଘିଚିଲେ ରେ, ଘିଚିଲେ ରେ, ଘିଚିଲେ ରେ। ଚାଲ, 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 ନନା ଯେ, ନନା ଯେ, ନାଇଁ ନ, ଇଟା ବେଲା ବୋଲି, ଇ ବେଲା ବୋଲି ନାଇଁ ନ। ଘିଚି କରି ଦେ, ଜାକି ଦେ, ଜାକି କରି ଦେ, ଘିଚି।